ທຸກຄົນກໍຄືຊິເຄີຍໄດ້ຍິນຄືກັນເນາະ ແບບວ່າອັນນະ ມວຍລຸ້ນເກົ່ານະ ຊ່າງລຸ້ນເກົ່າເຂົາຊິເວົ້າໃຫ້ຟັງເນາະວ່າ ການເຮັດນ້ຳດອກນ້ຳດີນີ້ PPR ນີ້ບໍ່ໄດ້ຍາກເນາະ ເຊື່ອມເປັນແຜງເປັນແຜງຂຶ້ນ ແລ້ວເຕະຂຶ້ນຄືຫວີກ້ວຍ ມ່ວນວ່າເນາະ. ມັນບໍ່ແມ່ນດອກເນາະ ເຈົ້າເວົ້າກໍເກີນໄປນີ້. ເຈົ້າຕ້ອງປະກອບເປັນຊິ້ນເປັນສ່ວນຂຶ້ນໄປທີລະອັນທີລະອັນເນາະ ແມ່ນວ່າຊິເຕະຂຶ້ນເຕະຂຶ້ນຄືຈະເວົ້າ ມັນບໍ່ແມ່ນດອກທຸກຄົນ. ຂ້ອຍຄິດມາຂ້ອຍຍັງຢາກຫົວເນາະ ລູກພີ່ເກົ່າດອກມັກເວົ້າເນາະ ປະກອບເປັນຫວີເປັນຫວີ ກໍໂຍນຂຶ້ນໂຍນຂຶ້ນວ່າຊັ້ນ. ໂອ້ ເວົ້ານີ້ຄືຊິເຮັດງ່າຍກະດໍເນາະ ບາດໄດ້ເຮັດພີ້ແຫຼະ ບາດໄດ້ເຮັດຕົວຈິງພີ້ແຫຼະ ມັນບໍ່ໄດ້ງ່າຍເດ້ພີ່ນ້ອງ. ຕ້ອງປະກອບເປັນຊຸດ ເປັນຊຸດ ເປັນຊຸດ ທີລະອັນ ທີລະອັນຂຶ້ນໄປ ແຂນໃສ່ແຮງກອກແຮງເກີນເນາະ ແລ້ວກໍໄປເຊື່ອມຢູ່ຂ້າງບົນອີກ. ບໍ່ແມ່ນວ່າມັນຊິໂລ່ງໆພື້ນທີ່ເນາະ ຄັນພື້ນທີ່ມັນໂລ່ງກໍເພາະວ່າບໍ່ໄດ້ຕິດທໍ່ອີ່ຫຍັງ ກໍພໍຊິໄດ້ຍົກຂຶ້ນໝົດຫວີຄືເພິ່ນເວົ້າຢູ່ເນາະ. ອັນນີ້ແຕ່ມັນໄປຕິດທໍ່ຕົວເອງຫັ້ນຕິ ພວກນ້ຳຖິງ ພວກນ້ຳດີ ພວກອາກົງອາກາດ ພວກສະຄອກສະໂຄກເນາະ ເຮົາເດີນໄປແລ້ວໃນຫ້ອງຫະ ມັນກໍຕ້ອງມີຂັດມີຕິດກັນແຫຼະ. ໂອ້ ເວົ້ານີ້ ເວົ້ານີ້ຄິດມາຍາມໃດຢາກຫົວຍາມນັ້ນທຸກຄົນເອີຍ. ມວຍລຸ້ນເກົ່າເນາະ ຝີມືລຸ້ນເກົ່າເຂົາຊິເຮັດເຊື່ອມແບບແພງແພງກັນໄປນະທຸກຄົນ. ແຕ່ກໍເວົ້າຊື່ໆດອກທຸກຄົນເອີຍ ເບິ່ງແລ້ວເຮັດບໍ່ໄດ້ດອກ. ມື້ນີ້ກໍຕາມແຜນພີ່ນ້ອງເອີຍ ເດີນນ້ຳດີທ້ອງພື້ນເນາະ ເຊື່ອມຍາກເດ້ທໍ່ນີ້ທຸກຄົນເອີຍ. ນີ້ເຫັນບໍ່ ຂ້ອຍເຊື່ອມກໍຍັງຢາກກົບຢາກອີ່ຫຍັງແດ່ເນາະ. ເຮົາຕ້ອງໝູນແດ່ໜ້ອຍໜຶ່ງທຸກຄົນ ເວລາເຮົາຈ້ຳເຂົ້າໄປເຮົາຕ້ອງໝູນ ຄັນໝູນເຂົ້າໄປນີ້ມັນຊິບໍ່ອັນນັ້ນເນາະ ມັນຊິບໍ່ປີ້ຫັ້ນນະທຸກຄົນ. ໂອເຄຮ້ອຍພີ່ນ້ອງ.